ସମିତି ୱାର୍ଡ ମେମ୍ବର, ସରପଞ୍ଚ ସମିତି ୱାର୍ଡ ମେମ୍ବର, ତୁମର ପାଦ ତଲେ କୋଟି ଜୁହାର, ଦୋଷ ନ ଧରିବ। ମାମୁଁ, ଇ ସଭାନୁ ପାର ହେବା ଲାଗି ଗଲେ ଆମକୁ ଗୁଟେ ନତମସ୍ତକଟେ ଦରକାର। ବେଶ, ବେଶ। ଇମା ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଆଗୋ ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଛାନ୍ଦ ଗୀତ ନାଟ ଶିଖିଛ କେତେ, ଛାନ୍ଦ ଗୀତ ନାଟ ଶିଖିଛ କେତେ, ଛାନ୍ଦ ବ୍ୟାକରଣ ଯାହାକୁ ଯେତେ ସମସ୍ତଙ୍କୁ। ଆଗ ସୁର ସୁରକୁ ଗୋ ଦୋଷ ନ ଧରିବ। ସୁଧ ସୁଧକୁ ଗୋ ଦୋଷ ନ ଧରିବ। ଏ ସୁଜନେ, ଅଳପ ପଢ଼ା ମୋହର ଗୋ, ଅଳପ ପଢ଼ା ମୋହର। ଇମା କେତେବେଲେ ତୁଣ୍ଡ ଖସରି ଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ଆଗୋ କେତେବେଲେ ତୁଣ୍ଡ ଖସରି ଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ, ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ। ଆରେ ଜ୍ଞାନ ଗୋଚର ବା ମୋଠାରେ କାହିଁ, କହେ ଜୟଦେବ। ଆଗ ବାଲୁ ତ ଜ୍ଞାନ ହୃଦେ ନାହିଁ ଜ୍ଞାନ, ବାଲୁ ତ ଜ୍ଞାନ ହୃଦେ ନାହିଁ ଜ୍ଞାନ। ହେ ସୁଜନେ, କହେ ଜୟଦେବ ହୀନ ଗୋ, କହେ ଜୟଦେବ ହୀନ। ନା ଗୋ ମାମୁଁ, ମା, ଆଗ କାଳ ଲୋକମାନେ ଗୋ, ଗାଁର ଗନ୍ତିଆକେ, ଚୌକିଦାରକେ, ନରିହାକେ, ଝାଙ୍କରକେ, ଜମିଦାରକେ ନାଇଁ ବୁଝୁଥିଲେ। ହଁ। କୌଣସି କାମଟା ନାଇଁ କରୁଥେଁ। ଆଚ୍ଛା, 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 ଆଚ୍ଛା। ମା, ଆଜିକାଲି ସିନେ ସରପଞ୍ଚ, ୱାର୍ଡ ମେମ୍ବର, ନାୟକ ସରପଞ୍ଚ, ସମିତି ମେମ୍ବର ହେଲେ। ହେଲେ, ସତ୍ କଥା ରେ। ହେନ୍ତା ସେମାନଙ୍କୁ ମାନଙ୍କୁ ନାଇଁ କରି, ଇ ଗାଁକେ ନାଇଁ କରି, ଆଜି ଆମେ ବନ୍ଦାଣଟେ କର୍ମା। ହଏ, ହଏ। ମା ମାନେ, ବାପା ମାନେ, ଦା ମାନେ, ଯାହା ବି ବସିଛ, ଆଜ୍ଞା ମାନଙ୍କୁ ସମସ୍ତଙ୍କୁ ମୋର ଜୁହାର। ଆଜ୍ଞା ମାନେ, ମୁଇଁ ସ୍ୱପ୍ନା କହୁଛେଁ। ଆଜ୍ଞା ମାନେ ତ ମତେ ୟୁଟ୍ୟୁବରେ ଦେଖିଥିବେ, ଆଜି ଷ୍ଟେଜ ଆଗରେ ଦେଖିପାରୁଛନ୍। ଆଜ୍ଞା ମାନେ ଜାଣିଥିବେ, ମୁଇଁ ତ ଇଆଡୁ ସିଆଡୁ କୌଣସି ଗୀତଟା ଗାଏ ନାଇଁ, ଯେନ୍ଟା କି ମୋର ଗୁରୁମାନେ ମତେ ଦେଇଛନ୍, ସେହି ପୁରାଣ ଶାସ୍ତ୍ର ନାଇକିରି ମୁଇଁ ପ୍ରୋଗ୍ରାମ କରସି। ଆଉ ତୁମର ମାନଙ୍କର ଆଶୀର୍ବାଦରୁ ଆଜି ନାଁଟେ କମେଇ ପାରିଛେଁ। ହେନ୍ତା ତୁମର ମାନଙ୍କର ଆଶୀର୍ବାଦ ମୋର ଉପରେ ସଦା ସର୍ବଦା ଥାଉ ଯେ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେନ୍ତା କି ତୁମର ପାସ୍କେ ନୂଆ ନୂଆ ଗୀତ, ନୂଆ ନୂଆ ଶାସ୍ତ୍ର ମାନେ ଆମେ ପହୁଞ୍ଚାମୁ। ବେଶ, ବେଶ। ଆଜି ଇ ଜାଗାରେ ଯେନ୍ ପ୍ରୋଗ୍ରାମଟା କରୁଛୁଁ, ସବୁ କିଛି ଭଲ ହେବା ବୋଲି ମାନେ ନିନ। ସତ୍ କଥା। ସେଥିର୍ ଭିତରୁ କିଛି ବି ଭୁଲ ହେଇଯାଇପାରେ। ବେଶ, ବେଶ। ସେଥିଲାଗି ବୋଲି ଆଜ୍ଞା ମାନେ ମତେ ମାଫ କରିଦେବେ। ହଏ, ହଏ। ନା ଗୋ ମାମୁଁ, ମା ବୋଲେ ଗାଁକେ ନେଇକରି ଗୁଟେ ବନ୍ଦାଣଟେ କର୍ମା। ବେଶ। ଆଗୋ ଗାଁର ଗନ୍ତିଆ ଜମିଦାର, ନରିଆ ଝାକର ଚୌକିଦାର। ଆଗୋ ଗାଁର ଗନ୍ତିଆ ଜମିଦାର, ନରିଆ ଝାକର ଚୌକିଦାର। ସରପଞ୍ଚ ସମିତି ୱାର୍ଡ ମେମ୍ବର, ସରପଞ୍ଚ ସମିତି ୱାର୍ଡ ମେମ୍ବର, ତୁମର ପାଦ ତଲେ କୋଟି ଜୁହାର, ଦୋଷ ନ ଆଚ୍ଛା, ଆଚ୍ଛା। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ବେଶ, ବେଶ। ଇ ଜଞ୍ଜାଲଟା ଗୁଟେ ଜାଲ ଏ। ବେଶ। ଯଦି ଜଞ୍ଜାଲଟା ଜାଲ ହେଲା, ହଏ। ଜାଲର ଧୀବର ହଉଛେ କିଏ? ସେହି କାଳ ମୃତ୍ୟୁ। ବେଶ, ବେଶ। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଆଚ୍ଛା, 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 ଆଚ୍ଛା। ଯଦି ସଂସାରଟା ସିନ୍ଧୁ ସାଙ୍ଗେ ସମାନ ହେଲା, ମା, ସେ ଜାଲେ ଯେନ୍ତା ଲାଗିକରି ଝୁରି କକରା ମାନେ ଯେନ୍ତା ଛଟପଟ ଥିସନ୍, ହେନ୍ତା ଆଜିକାଲି କଲିଯୁଗ ଲୋକମାନେ ଉତ୍ପାତ ହେଲେ ବୋଲି ଭଗବାନ ଆଜି ଡାକକେ ନାଇଁ ଶୁନୁଛନ୍। ଏ ମା, କାଣା କେ ଶୁନବେ? ମା, ଆଡ଼ ମୁହଁ କରି କରି ନୀରବ ହେଇକରି ଭଗବାନ ରହିଯାଇଛନ୍। କଲିଯୁଗର ମହିମା କାହାକେ କାଁ ବୋଲି କହେମା ବେଲେ ଆସିଗଲା କଲି ଲୋକ, ବଏଲର କୁକୁରା ଖାଇଲେ ଖଲି ଖଲି। ଏ, ଆମ ଡାକକେ ମହାପୁରୁଷ ଶୁନବେ କି ନି ବୋଲୁଛେଁ? ଏ ମା, ମନ୍ଦିରକେ ଆଇଛ ପୁତା, ଏକ ମନ ଏକ ଧ୍ୟାନରେ ଡାକ। ସତ୍ କଥା।